तो हेलो गाइज जय जगन्नाथ गाइज गाइज काली आरसीबी मैच जितला आज आम भोजी कर भोजी एम दौती 4 जन जाक एम 4 जन होती आरसीबी फैन आईता मालिकानी फैन सब विराट कोहली फैन रहे गाड़ी रख गाइज सब आरसीबी फैन है मुझे मालिकानी फैन सत्य अलग ही लेवल का बंदा था एम सब भोजी दौती मो भाई ठोकार ना सब ये मो बंधु दौती 100 टका तीर्थन दौती 200 टका राज भाई 300 टका रिंकू 400 टका दौची आरसीबी जितिया खुशी रही आरसीबी फाइनाल नौ ना नौ फाइनाल को जाइए मैंने भोजी भाव फाइनाल ने कौन हम पाग पूरा रज पाग खतरनाक पाग दे पानी बाल्टी चलो गाड़ी चलो धीरे चला रे आगे मुझे फाइन कर दो पाग तो बोले बुझी कर मजा लगे सतरे जहाँ नुह गाय आम BMW जाऊँ आम तो 3 जन आमर आ भोजी करने गोटे जगह से दद्राहाटी दद्राहाटी तार भल जगह ये भल जगह अच्छी ये भितर गोटे जगह अच्छी आईफोन गोटे हाथ में पूरा क्या पकाऊ आना राइडे सॉरी की उड़ाऊती गाई देख सॉरी की उड़ाऊती हाँ आम जो सब साबुन देहर लोक जो पूरा हाँपाई यही सॉरी की ही साबुन आकाश आड़ नहीं आज छोड़ो सुमारी बैकग्राउंड नीचे गाई दौर गीत देख सारा यूट्यूब कॉपीराइट मारदेव ओ आकाश छरे नाही नहीं आज खरा पार्टी रे तो चिकेन लुभ मन दिए नी धरा अरे माजे अरे वो थोड़ा गलती हो गई क्या गलती हो गया वाओ गले क्या है वेरी हैंडसम गाइस एडे ओयोरे होजी इने सॉरी कॉलेज रे होजी रे कॉलेज रे शिशु मंदिर होजी एरे ले पर दरकार कि छ दियास मास्क 3 को 400 टका A few moments later. गाइस जाकर देखो बड़ा सुंदर गाँव अच्छे लाई ये पूरा पहाड़ अच्छे माने पहाड़ पूरा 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 बोले मेरे आइले ना तो रात का में मुझे आइले ना देखो BMW धीरे चलो तल पे दिन रात जी के दिन रात जी करो क्या बात है नहीं है उसका प्रॉब्लम है उन्होंने की सब ठीक अछि खाली पॉप जो अंटाडी नहीं खावा नहीं प्रॉब्लम है ना और सब मो बयस तो गाड़ी सामने देखो पूरा दीदी आकाश देखो जगह कि देखो देखो भाई आईफोन का वीडियो कर भाई की जगह रे भाई ओरिजिनल सुकून यही पड़े चलो ओरिजिनल सुकून यही जगह रे मोहन पसी A few moments later. सुंदर गाड़ा देखो तो गाड़ा काम चली जाए
ଗାଁଟା ମୋତେ ବଢ଼ିଆ ଲାଗୁଛି ରେ ଭଲ ଗାଁଟା ମାନେ ଭଲ ଲାଗିବ ତ ଆଉ ଆଗରେ ଗୋଟେ ସୁନ୍ଦର ନଈଟିଏ ବହି ଯାଇଛି କୁଳୁ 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 କରିକିରି ବାଉଁଶ ବାଉଁଶ ପତର କେରି କେରିକା ଚିକେନ ଖାଇକି ତାପରେ ଆମେ ସବୁ ଆସିବୁ ଛେରି ଛେରିକା ଘର ଦେଖୁଛ ଆଏ ପାଗଟା ପୁରା ମାନେ କଣ ପୁରା ଅଲଗା ଲେବୁଲ ଛାଣି ଘର ବି ଅଛି ସବୁ ଅଛି ଆମେ ବାଳ ମୋଟା ମୋଟା 2 ଜଣ ବଇଛୁ ମୁଇଁ ଏକେ ପତଳାଟା ଆମେ ମୋଟା ଦେଖ ଇଏ ଅଛି 80 କିଲୋ ଇଏ ଅଛି 90 କିଲୋ ଆଉ ମୁଇଁ ଅଛି 50 କିଲୋ ମାନେ ଜାଗାରେ ଦେଖ ବାପଲୋ ମତେ ଜାଗାରେ ସବୁ ପଡ଼ିଆ ଲାଗୁଛି ସେମାନେ 3 ଜଣ ପଛରେ ରହିଗଲେ ସେମାନେ ଆଉ ଆଇପାରୁନାହାନ୍ତି କାହିଁ କହିଲ ଆମର ପିଏମ୍ ଦଉନାହାନ୍ତି ସେ ତୋଳି ପାରୁନାହାନ୍ତି ଦେଖ ବା ଘୋଡ଼ାଟା ଚୁରୁଟା କିନ୍ତୁ ହେଇଛି ପାଣି ପୁରା କୁଲ କୁଲ ଥଣ୍ଡା ଥଣ୍ଡା ଲାଗିବ ଏଇପଟେ ବି ଅଛି ପାଗଟା ଯୋଉଭଳିଆ ଅଛି କିନ୍ତୁ ଗାଧୋଇବାକୁ ମନ ହଉନି ସେମାନେ କେମିତି ଆରେ ଏଇପଟେ କୁଆଡ଼େ ଚିକେନ ମିଳିବ ଯାଇଲେ ରଙ୍ଗଥଳି ଯିବା ଆରେ ଏପଟେ ଯିବା ପାଇଁ ଏପଟେ ଆଇଥିଲେ ଭାରି ବଢ଼ିଆ ଗାଇଛି ରୋଡ ପୁରା ଫାଙ୍କା ଫାଙ୍କା ଆମେ ଏବେ ଏନେ ଗାଡ଼ି ଆଜି ନାହିଁ ଆଜି ମୁଁ ମନା କରିଦେଇଛି ଓଡ଼ିଆ ପିଲା ହେଇଛି ନା ଗାଡ଼ି ଆଜି ହେଲା ଥାନା ବାଲା ବୁଝିପାରିନି ଦେଖ ଗାଇଛି କୋଉଳିଆ ରୋଡ ଫାଙ୍କା ଫାଙ୍କା ଦଦରା ଗାଡ଼ି ଏଇପଟେ ଗଲେ କୁଆଡ଼େ ରାଉରକେଲା ନାହିଁ ଇଆଡ଼େ ରାଉରକେଲା ଆଉ ଇଆଡ଼େ ତାଲଚେର ଅନୁଗୁଳ ଆଉ ଆମେ 3ଟି ରହିଗଲୁ ମଝିରେ ଆମେ ବର୍ତ୍ତମାନ ଯାଉଛୁ ଭାଇ A few moments later. ମୋ ଭାଇରେ ଏଇନେ ଦଦରାହାଟି ପହଞ୍ଚିଗଲୁ ମୋ ଭାଇ ରେ ଦେଖୁଛ ଆମେ ପହଞ୍ଚିଲୁ ଏ ଖରାଟା କୋଉଠି ଥିଲା କେଜାଣି ସେଟା ପଳେଇ ଆଇଲା ସାଙ୍ଗେ ସାଙ୍ଗେ ଏମିତି ତ ସେଟା କାଳିଆ ହେଇଛି ତାକୁ ଆଉ ଚୁଛାକୁ କାଳିଆ ଆଇନ ଆହୁରି କାଳିଆ ଟିକେ ହେଇଛି ମୋ ଭାଇରେ ଏଇ ଭିତରେ ବସିଗଲେ ଏ ଖରାରେ ଖାଲି ଘିମିରି ପାଉଡର ମାରିଲା ବୁଲିବା ଛଡା କିଛି କାମ ନାହିଁ ମୋ ଭାଇରେ ଏଠି ଥାନାଟା ଅଛି ଯଦି ମାମୁଁ ଦେଖିବେ ଆମେ ଯାଇକି ଫଟେଇଦେବେ ମୋ ଭାଇରେ ଏଇଟା ଗୋଟେ ଦଦରାହାଟି ଡ୍ୟାମଟା ଅଛି ମୋ ଭାଇରେ ଏଠି ଗାଧଉଛି ମୋ ଭାଇରେ ଆମେ କୋପଡ଼ୁ ଯିବା ତଳ ପଡ଼ୁ ଯିବା ତ ମୋ ଭାଇରେ ଦେଖୁଛ କିନ୍ତୁ ହେଇଛି ଗେଟଟା ପୁରା କଷ ହେଇଛି ମୋ ଭାଇରେ ଫାଷ୍ଟ ଆଡ଼ୁ କିନ୍ତୁ କହିପାରିନି ମୋ ଭାଇରେ ଏଇଠୁ ଖାଲି ମୋ ଭାଇରେ କହିବି ମୋ ଭାଇରେ ଦେଖ ଛେଳି ଛୁଆରେ ବୁଲଉଛି ଛେଳିଟା ବି ଖରାରେ କାଳିଆ ପଡ଼ିଗଲେନି ମୋ ଭାଇରେ ଏଇଟା ଥାନାଟା ମୋ ଭାଇ ଭାଇରେ ଦେଖୁଛ ଏଠି ସବୁ ବାଘ ଭାଲୁ ଏଠି ଜିରାଫଟା ବି ଅଛି ମୋ ଭାଇ ଦେଖ ଏଟା ଗୋଟେ ଭାଲୁଟେ ଅଛି ଏ ଗୋଟେ ବାଘଟେ ବସିଛି ବାଘ ମାମୁଁ ଏଇଠି ଦେଖ ଭାଇ ଜଙ୍ଗଲ ପୁରା କରିଦେଇଛି ଦେଖୁଛ କିନ୍ତୁ ଦେଖା ଯାଉଛି ବାଳ ଚିକେନ 200 ଥିଲା ବାଳ ଆଜି 230 ଟଙ୍କା ହେଇସାରିଲା ମୋ ଭାଇ ଚିକେନ ଆଣନି ହାଡ଼ ଆଣ ପଳେଇ ମୋ ଭାଇରେ ଦେଖୁଛ ଗୋଟେ କାଟିକିନା ଆଣ ଭାଇରେ କେତେ ଆମ୍ବ ପଡିଛି ଦେଖ ମୋ ଭାଇରେ କେତେ ଆମ୍ବ ପଡିଛି ମୋ ଭାଇରେ ମୁଡରେ ମୋ ଭାଇ ରହିଲା ରେ ମୋ ଭାଇରେ ଆମ ବି ଏଣ୍ଡ ଠାକିଲା ରେ ମୋ ଭାଇରେ ମତେ ଓହ୍ଲେଇବାକୁ ପଡିବ ମତେ ଲାଗୁଛି ମୋ ଭାଇରେ ଆମ BMW ଟା ଫସିଗଲା ଦେଖୁନ ଗାଡିଟା ପୁରା ଆମ ଗାଡିଟା ଗୁଟା କେତେ ସରିକି ଉଠେଇଛି ମୋ ଭାଇରେ ତମ ଆଡେ ସରିକି ନାଇଁ ମତେ ଟିକେ କହିବ କମେଣ୍ଟରେ ଆମ ଆଡେ ଗୁଟ ହଉଛି ମୋ ଭାଇରେ ଯୋଉ ସରିକି ଗୁଟ ନାଟି ଯୋଉ ଖରାରେ ପୁରା ମୁହଁ ତ କାଳିଆ ପଡୁଛି ତା ମୋ ଭାଇ 40 ଟଙ୍କା ନେବେ ମୋ ଭାଇରେ ଚିକେନ 30 ଟଙ୍କା 40 ରୁ 70 ଟଙ୍କା ଅଧିକ ଯେ ନା 70 ଟଙ୍କା 90 ଟଙ୍କା 40-50 ଟଙ୍କା ସେ କାଟିଦବ ଦେଇଦବ କାଟିକିନା ମୋ ଭାଇରେ ଆମ BMW ଟାଣି ପାରୁନି ବୁଢା ହେଇସାରିଲାନି ନା ଆଉ ଟାଣି ଉଠୁନି ତମେ ସବୁ ଶୁଣିଥିବ ଲଙ୍କା ଯେତିକି ବାଜିବ ସେତିକି ରାଗ କିନ୍ତୁ ଇଏ ଲଙ୍କା ଯେତିକି ବାଜୁଛି ସେତିକି ଶୁଖୁଛି ମୋ ଭାଇରେ ଆଗରେ ପୁରା ଦଦରା ଆଇଲା କିରେ ଦଦରା ଆମେ ଆଗରେ ଭାଇରେ ଆଉ ଟିକେ ବାଟ ରହିଲା ମୋ ଭାଇ
भाई रे से मांदी छाड़ी आइछु मो भाई से माने पछर रही गला आई पाइले ତା ପଚାର କେତେ 2 କିଲୋ ଭଳିଆ ला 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 गाई देखु जा दे ददराटे में आइलु भाई जे देखो इने किन देखा जियो ହଁ ତା ପଚାର କେତେ ଆମେ ପୁରା ଉପରକୁ ଯିବୁ ବୁଝି କରି କମ ପଡିବ ନା ଓହୋ ବାବା କ୍ୟାମେରାଟା ଖାଲି ହଲୁଛି ମୋ ପାଳ ହବ ଭାଇ ରେ ଉପରେ ଯାଇ ରୁମ ତ ଉଲେଇ ଦିଅ ମୋ ଭାଇ ନାଇଁ ରେ ବଇତା ରେ ଭାଇ ମୋ ଭାଇ ରେ ମୁଁ ତଳେ ଭାଇ ଚାଲ ରେ ଭାଇ ନାଇଁ ରେ ଭାଇ ଉପରେ ଯିବା ନା ରେ ଭାଇ ମୁଁ ଉପରେ ଯିବିନି ମତେ ଛାଡି ଦିଅ ତମେ ଯାଅ ଭାଇ ସେମାନେ ଉପରେ ତଳେ ସେମାନେ ଗୁମ୍ଫା ଉପରକୁ ଗଲେ ତମେ ଉପରକୁ ଯାଅ ଆମେ ତଳେ ଯାଉଛୁ ମୋ ଭାଇ ପୁଛା ଗଳି ପଇଲା ଯେ ଆସ ଯେ ଭାଇ ଦେଖ କିନ୍ତୁ ଦେଖା ଯାଉଛି ସେଟା ଖରା ଯୋଉ ଭଳିଆ ହଉଛି ଘିମିରି ଉଠି ଯାଇଛି ଖାଲି ମୁଣ୍ଡ ମୁଣ୍ଡି କୁଣ୍ଡେଇ ହଉଛି ଆରେ ଭାଇ ଦେଖ ଦଦରାଟି ଡ୍ୟାମରେ କିନ୍ତୁ ଦେଖା ହଉଛି ଯେ ଆରେ ୟାର ପଟେ ତୁ ଅଛି କିରେ ଯେ ଭାଇ ଦେଖ ଟିକେ ଦଦରାଟି ଡ୍ୟାମ ଏଇଟା ହଉଛି ଆମ ଦଦରାଟି ଡ୍ୟାମ ଯେ କିନ୍ତୁ ହେଇଛି ମତେ ଟିକେ କହିଲ ତ ଗାଁ ପାଖ ଲୋକ ସବୁ ଦେଖୁଥିବ ତମେ ଦୁରିଆ ଲୋକ କିଛି ଜାଣିପାରୁନଥିବ ଆଉ ଓହୋ अयो माँ कितना सुंदर जगह है से आओ मुत्ती सालान मो भाई अबे साले देखिलो तो राटी डैम है अब इन्हें चलो ऊपर को जा आस रे रे लिसन को ऊपर करियो आओ न क्या आसे मो भाई रे देखु कि देखा होची तो राटी डैम है आ पिल्ला माने सेपटे गांधी हला डांस करती मो भाई अबे साले मो भाई रे सब रील्स करूती आ से माने जण फोटो उठाउती मो भाई से जण आकाश को डुंगिची से तळ आडू कहूची तू को बाळ को डुंगुचू मते डुंगु मो भाई रे एना ऊपर को चढ़ीबू लागी ददराटी पूरा ऊपर को जीवू आमे ऊपर भुजी करू काहे ना आमे तळे भुजी करूनु पानी फानी छाड़ दबले ए सला भासी जीवू केथर मरी मुरा जीवू जे हला देखो ए तळ पूरा फल बाट अछि किंतु ना हमर पछ कुंडे हबो आमे ऊपर जीवू देखो कोठा जाऊ जला ई जगह देखो देखु तो अरे बाला ता मोबाइल खसी पड़ियो रे धटिए तू आगे जा मते ऊपर बढ़े देबी जा भाई देखु तो कोला घर वाओ रे सला के मास्टर खइनी की रे देसी धुआं खाइना पके जी मो भाई रे पानी भी आउ नाही मो भाई किछि आउ नाही मो भाई रे देखो पाती मांगटा पूरा पूरा चढ़ी गला मते धटिए धरी भी तते तू आसे भाई रे मो खसी पड़ी बोले मोरी मुरा जी मो भाई मते घेच रे मो भाई मो भाई देखु तो ପୁଣି କିଏ ଅଛି या मो मैनेजर मो भाई रे से जा पैसा दो हम बुद्धि करछु मु टंका दे देना मो फोन पे टंका नाही ना ଆଉ କିନ୍ତି ଆଣିବା ଯେ मो फोन पे गाई टंका दे ना कार अछि पठे दलो कोई तरीका है भीख मांगने का बंधु दे धइलो मु दे ऊपर पेले ये धर मु चढ़ी रे ଆରେ କେ ଆର ନାହିଁ ନା ହ୍ୟାଲୋ हां हला କାର ନାହିଁ गाइस देखो यार किछि चिंता नहीं ऐसा खाली कोजी गाधेबी देखो किंदी पानी हेजी ओहो अरे बढ़िया पानी हेजी रे किंदी कोड गाधेबो रे हेरे हम कहूजी गाधेबो तमे की मु गले गाधे घरे तो गाइस एइना हमर पूरा मसला पूरा कसा होजी हलाई या हेतले ब्लॉक कर राइते हले से वाला धरना मोबाइल पला करि पाइलिनी देखो इन पूरा मसला को साई देला पूरा हल्दी आई मिस्त्री हमरा आइते ये मालয়েশিয়া रु आ ये मालয়েশিয়া रु कोटा ओटा रेडा हां कोटा दबु ना एकरा दबु निया जला बाकी ना अरे हां रे भात देखे दे पानी अबी नहीं कोटा बने जने जे भातडा कोडा देखिबी नि जे ଭାତଟା କୋଉଠି ଦେଖି ए बालो ଦେଖୁନ କି छुरी डान वाली चूड़ा ले दियो लेजन छुरी दे काई जे कलर କଲର କି ରାଇ କଲର ମାରିଛୁ रा बरा चलिबो रा चलिबो एनु मनसर रो हो के जानी के जानी मारी साई गुडे ସେ ପେସେଣ୍ଟ କୁ କହିଦରେ ए बाल्टी ऊपर दे हे नथियो देखि हां देखो ले लिखा बाल जाली जान छुरी दे के चालो कोडे लई चाउलो काई जे चाउलो कम अछि तळे हे इनी किछि हेइनी किछि एनी बाल पानी तातिनी बालो पानी तातिनी हमें दे दी दे बाल चुली जल्दी बिला रे जळो निया जळो हमले किछि होबो ए फटा जळु जी बाल भलो ने शर्मा बालो ଯେତିକି ପାଇଲି
ବାଳ କେ ଚୁଲି କନ ସାରି ଦେଇଛି କାଠ A few moments later. ତ ଗାଇ ଏବେ ପୁରା ରୋଷେଇ ଫୁଷେଇ ସଲା ଆଉ ହେ ପୁରା ଆମେ ପୁରା ଆଇଲୁ ହାରି ତଳକୁ ହେଲା ତଳେ ଆଇନା ଆଇନେ ପୁରା ଗୋଟେ ଦେଖ ବର ଗଛ ମୂଳେ ଏଇ ବର ଗଛ ତଳେ ଏଇନେ ବନା ଖାଇବା ଆଉ ସେ ବାଳ ଆଗୁଆ ବଇ ସାଇଲେନି ତମେ ବାଡ଼ ମୋ ଆମର କିଶୋର ଭାଇନା ବର୍ତ୍ତମାନ ବାଢିବେ ଚିକେନ କିଣି ଦେଇଛି ବାଳ ଚିକେନ ଆଣିଛେ 3 ଥର ବାଟରେ ପକେଇ ପକେଇ ଆଣିଛୁ ଏଇଟା ସେ କରାଇବ ଦେଖ କ୍ଲିପରେ ଟୁ ଲଗେଇ ତୁ ଲଗେଇ ଦି ହଁ ଦେଖ କି ଚିକେନ ଦେଖା ହଉଛି ଆଜି ବୁଧବାର ଯେ ଆରେ ଏତେ ଗରମ କି ବେରା ଆଉ ବାଳ ଖରାରେ ଥିଲା ନା ଗରମ ହବନି ଖେଳି ତାତାର ଭାତ ଜେରେ ବାବା ବାଢି ଦେଇଥା କାଳେ ଖାଇଦବ ଏଡ ଦେଇ ଦିଅ ଖାଇ ବରା ଜୟ ବାଳରା କେ ପଟକୁ ଲୋକ ମରା ବାଳ ଖାଲରେ କିଏ ବୋ ଏପଟେ ଖାଲରେ କି ବଇବ ଭାଇ 2 ଷ୍ଟାର କମିଂ ଭାଇ ଗା ଜୟ 2 ଷ୍ଟାର କମିଂ ସକାଳେ বাইର 10 ଟଙ୍କା ଆଇ ଦଉଛେ ନା ଆମର ଆରସି ପାଇଁ 2 ଷ୍ଟାର କମିଂ ବ୍ରୋ ହେରା ତାଉ ଖାଇବ କିଏ ରେଡି ପୁରା ଚିକେନ ଫିକେନ ରେଡି ପୁରା ପିଲା ଖାଇବ ଏଇଠି କିଏ ବାଡିବ ଆଉ ଆଉ ମୁଇଁ ବେନେ ବଇ ପଡି ଆଉ ରାତିରେ ବୁଝି କରିଆ ଆର ସିବି ଜିତିଛି କିନ୍ତୁ ଖୁସି ଆମ ଆମ ପାଞ୍ଚଟା ଘର ପିଆଜ ନାହିଁ ତ 5 ଷ୍ଟାର ରେ ଗାଡ଼ି ଦେ ଏଣ୍ଡ ଦ ବ୍ଲଗ ଏଣ୍ଡ ଦ ବ୍ଲଗ ଆରସି ସପୋର୍ଟ କର ଆରସି ସପୋର୍ଟ କର 2 ଷ୍ଟାର ହବ ଆମର ଲାଷ୍ଟ ଦେନ ଆମର ଟ୍ରଫି ଦରକାର ଭାଇ ଆମର ସେ ଦାଗ ହଟି ଯାଉ ଜୟ ଆରସି ହଉ ରହିଲୁ ଗାଇଜ ଜୟ ଶ୍ରୀ ଜଗନ୍ନାଥ थैंक्स